जय श्रीराम पिलामाने आज आमे जानिबा ओडिया मात्रा। प्रथमे आमे ओडिया मात्रा जानिबा आगरु आमको जानिबाकू पड़िबो जे मात्रा कहिले कौन, मात्रा काहाकू कुहा जाए। मात्रा स्वर वर्णर सांकेतिक चिन्ह को मात्रा कुहा जाए। ताहले आमर स्वर वर्ण टोटाल केतोटी अछि? 11 टी अछि। आमर मात्रा हेउछि 10 टी। सेगुड़िक कौन कौन? आकार, हर्षईकार, दीर्घईकार, हर्षौकार, दीर्घौकार, रुकार, एकार, ऐकार, ओकार, औकार। आ गोटे बलका रहिला होछि अ कहिले अ बना जेउतरे कौनसी मात्रा लागी न थाए सेगुड़िक कहा जाए अबना शब्द। ताहले चलो आमे जानिबा मात्रार चिन्ह गुड़िक कौन। एटा होछि आकार चिन्ह, एटा होछि हर्षईकार चिन्ह, एटा होछि दीर्घईकार चिन्ह, एटा होछि हर्षौकार चिन्ह, एटा दीर्घौकार चिन्ह, एटा होछि रुकार चिन्ह, आउ एटा होछि एकार चिन्ह, एटा होछि ऐकार चिन्ह, एटा ओकार चिन्ह, आउ एटा औकार चिन्ह। ताहले आमे चलो प्रत्येक चिन्ह को लेकी प्रथमे अ बना ठारू आमे औकार पर्यंत किछि शब्द जानिबा। कळ, नख, अरट, कळ, गब, नख, घर, फल, अरट, पथर, बरफ, नगर, परळ, अटकळ, चटकळ, फरफर, तरतर, टकटक। उई, कमल, शशधर, उई, पढ़, जय, भय, ओध, समय, दशम, कठौ, मगर, कमल, खप खप, धप धप, भजमन, शशधर, टळटळ। एसबु होछि आम अबना शब्द। एथिरे गोटे भी मात्रा लागि नै। नेक्स्ट आमे जानिबा आकार। आकार शब्द गुड़िक ହେଲା पारा, काऊ, गाई, अजा, खजा, गजा, भजा, बढ़ा, ऋणा, बणा, उणा, खट्टा, बट्टा, साग, बाग, बाघ, बाट, नाच, मार, दान, धान, काख, तार, खात, गात, गाढ़, बाढ़, छाग, फाळ, राम, घास, बामा, बापा, दादा, तारा, भड़ा, उमा, रमा, मशा, पघा, पढ़ा, थान, पान, ना, धार, घाट, थाट, पणा, फणा, काऊ, जाऊ, भात, भाई, जाई, रक्षा, मजा। तापरे आमे तीन टिकिया शब्द किछि जानिबा। कपाळ, कमार, पखाळ, सकाळ, मराळ, बराळ, कराळ, भराळ, मौसा, अबढ़ा, अगणा, बरसा, ढमणा, कलरा, संसार, संवाद, संगात, पाउंस, सांसद, पाहार, बाहार, छागळ, चाउळ, बाळक, चादर, पाहाड़, चालक, खाइबा। तापरे आमे हर्षईकारर किछि शब्द जानिबा। कसी, दिया, किया, झिय, दही, निया, घिय, डीह, बढ़ी, खिया, हित, ठिपी, बढ़ी, पिया, चिल, निधि, अखी, ठिया, छिट, टीमा। तापरे आमे किछि तीन टिकिया शब्द जानिबा। बाजिबा, जितिबा, करिबा, पिटिबा, हसिबा, नाचिबा, बाछिबा, परिबा, नड़िया, मिसिबा, पीइबा, विविध। तापरे आमे किछि चारि टिकिया शब्द जानिबा। रविवार, कलिकता, कितिकिति, मिटिमिटी, किटिमिटी, झिटिपिटी, सिरी सिरी, थिरी थिरी, खिली खिली, बालीबाला, काउरिया, बाउंसिया। एपरि आउ किछि भी शब्द अछि तुमे पिला माने पढ़ी नेबो आउ तुम खातारे लिखि नेबो। तापरे आमे दीर्घईकारर किछि शब्द जानिबा। दीर्घईकारर शब्द गुड़िक हला हाथी, तीर, बीणा, नदी, धनी, राणी, बाणी, गीत, शीत, भीम, मीन, लीन, हीन, वीर, लीला, पीड़ा, सीता, गीता, नीति, रीति, नानी, मानी, साखी। तीन टिकिया शब्द हला दीर्घईकार को नै गभीर, शरीर, समीर, धरणी, तरणी, रजनी, भौणी, भगिनी, रमणी, रजनी, जामिनी, जीवन, शीतल, धीवर, काहाली, भारती। चारि टिकिया शब्द हला महादीप, समीरण, धनीघर, माननीय,
ରମଣୀୟ, ଚାଟଶାଳୀ, ମହାନଦୀ, ନିରନିଧି। ଆଉ ବି କିଛି ଆମେ ଦୀର୍ଘଇକାରର ଶବ୍ଦ ଜାଣିବା। ହାତୀ, ଗୀତ, ନଦୀ, ମୀନ, ରାଣୀ, ଧୀବର, ଶୀତଳ, ଭଗିନୀ, ଧରଣୀ, ରଜନୀ, ଶୀତମାସ, ଉପନୀତ, ଶାରୀରିକ, ବିପରୀତ, ଭଲ ଗୀତ। ତାପରେ ଏବେ ଆମେ ହର୍ଷଉକାରର ଶବ୍ଦ ଗୁଡ଼ିକ ଜାଣିବା। ନଟୁ, କୁକୁଡ଼ା, ଗୁରୁଜନ। 2 ଟିକିଆ, 3 ଟିକିଆ ଆଉ 4 ଟିକିଆ ଶବ୍ଦ। ଶୁଆ, ଧନୁ, ଗୁଣ, ମଧୁ, କୁଶଳ, ଯୁବକ, ସୁଶୀଳ, ମାଧୁରୀ। ଗୁରୁଜନକୁ ନିରୁପାୟ, ଶୁଭଦିନ, ବୁଧବାର, ସମୁଦାୟ। କୁଆ, ଶୁଆ, ଭାଲୁ, ଧନୁ। ଗଡ଼ୁ, ଅଣୁ, ସରୁ, ଲଘୁ, ଯଦୁ। ରଘୁ, ଋତୁ, ତରୁ, ପଶୁ, ରଫୁ। ତନୁ, ଧନୁ, ଖୁଆ, ଗୁଆ, ଛୁଆ। କ୍ଷୁଧା, ସୁଧା, ସୁନା, ମୁନା, କୁଶ। ମୁଖ, ସୁଅ, ଗୁଡ଼, ଲୁଣ, ବୁଟ। ଖୁର, ଟୁଟୁ, ଗୁରୁ, ଚୁଟି, ଛୁଟି। ମୁନି, କୁନି, ମୁଆଁ, ବାୟୁ, ଶୁଭ। ସାରୁ, ଆଳୁ, ଲାଲୁ, ସାଧୁ, ବାହୁ। ସାହୁ, ଶିଶୁ, ବିଧୁ, ଦୁଃଖ, ଧୂଆଁ। 3 ଟିକିଆ ଶବ୍ଦ। ଅରୁଆ, ଅସୁର, କୁକୁର, ମୁକୁର, ସୁଜନ। ବହୁତ, ଆଲୁଅ, ଚୁଟିଆ, ଶୁକୁଟା, ଉଷୁନା। ମଧୁର, ପୁରୁଷ, କୁଶଳ, ସୁଷମା, କଖାରୁ। ଉଖୁଡ଼ା, ଲୁଣିଆ, ମୁକୁଟ, ଶୁଣିବା, ବୁଣିବା। ବୁଜୁଳା, ଟୁକୁନା, ଠୁକୁରୁ, ଡୁଡୁମା, ଦୁଃଖିତ। 4 ଟିକିଆ ଶବ୍ଦ। ସୁଲୁସୁଲୁ, କୁଳୁକୁଳୁ, କୁତୁକୁତୁ, ଜୁଡୁଜୁଡୁ, ହୁଳୁହୁଳା। ଲୁଚକାଳି, ମହୁମାଛି, ସମୁଦାୟ, ପରମାଣୁ, ଫୁଲଗଛ। ଶୁଭଦିନ, ଦୁଃସାହସ, ଦୁଃସମୟ। ଦୀର୍ଘକାର ଶବ୍ଦ ଗୁଡ଼ିକ ହେଲା ମୂଷା, କୂଅ, ମୂଳା। କୂପ, ମୂଳ, ଦୂତ, ଯୂଥ, ରୂପ, ଧୂପ, ଦୁବ, ସୂତ। ମୂକ, ପୂଜା, ଭୂମି, ଧୂଆଁ, ନୂଆ, ଧୂଳି। ଅରୂପ, କୂଜନ, ନୂତନ, ଭୂଷଣ। ନୂପୁର, ମୂଷିକ, ମୟୂର, ଧୂସର। ଅନୁକୂଳ, ନିରୂପଣ, ଅପରୂପ, ଗଛମୂଳ। ମୂଳା, ମୂଷା, ମୟୂର। କୂଳ, ଧୂପ, ତୂଳୀ, ମୂଷା, ଶୂକର, ଧୂସର, ଭୂଷଣ, ନୂତନ। ତାପରେ ଆମେ ଋକାର ଶବ୍ଦ ଗୁଡ଼ିକ ଜାଣିବା। ଋକାର ଶବ୍ଦ ଗୁଡ଼ିକ ନୃପ, ପୃଥିବୀ, ସରୀସୃପ। ମୃଗ, ତୃଷା, ବୃଷ, ପିତୃ। ତୃତୀୟ, ଅମୃତ, ଶୃଗାଳ, ନୃପତି। ଉପକୃତ, ଅଧିକୃତ, ମାତୃଭୂମି, କୃପାନିଧି। ଘୃତ, ଧୃତ, ଗୃହ, ତୃଣ, ନୃପ, ବୃତ, ମୃତ, ବୃଷ, କୃପା, ଘୃଣା, ତୃଷା, ବୃଥା। କୃଷି, ପିତୃ, ମାତୃ, ବୃକ୍ଷ। କୃଷକ, ବୃଷଭ, ଅମୃତ। ତୃପତି, ପୃଥିବୀ, ନୃପତି। ଶୃଗାଳ, କୃପାଣ, କୃପଣ। ଗୃହୀତ, ଗୃହିଣୀ, ହୃଦୟ। 4 ଟିକିଆ ଶବ୍ଦ। ମାତୃଭୂମି, ମାତୃଭାଷା। କୃଷିକାରୀ, ଜତୁଗୃହ। ଅଧିକୃତ, ନୃପମଣି। ତୃଷାତୁର, କୃଷିଜୀବୀ। କୃଷିବଳ, କୃପାଭିକ୍ଷା। କୃଷିଋଣ, ବୃଷଭାନୁ। ବୃଥାଭାବନା, ନୃପକେଶରୀ। ଏକାର ଶବ୍ଦ ଗୁଡ଼ିକ ହେଲା କେଶ, ଖେଳ, ଗେଲ, ଚେର, ଟେକ, ଠେସ। ବେଶ, ବେତ, ମେଘ, ମେଷ, ରେଳ, ଶେଷ। ତେଜ, ରେଖା, ଲେଖା, କେଳା, ଖେଳା, ମେଳା। ଛେଚା, ଜେମା, ଟେରା, ଡେରା, ପେଚା, ସେନା। ନେବା, ଦେବା, ସେବା, ଠେକି, ଡେରି, ଟେରି। ବେଣୀ, ବେଣୀ, ଧେନୁ, ରେଣୁ, ବେଣୁ, ସେତୁ, କେତୁ। କେରଳ, ଜେସନ, ପେଷଣ। ଫେସନ, ବେସନ, ଗଣେଶ। ଦେଉଳ, ନେଉଳ, ଶେଉଳ। ଲଢ଼େଇ, ବଢ଼େଇ, ବିଦେଶ। ଆଦେଶ, ନିଷେଧ, ବିଶେଷ। ଖେଳ, ଖେଳନା, ସୁନାବେଶ। କେଳା, ରେଳ, ଦେଶ, ଚେର। ବଢ଼େଇ, କେଶର, ନିଷେଧ, ଖେଳନା। ଉପଦେଶ, ବେଳାଭୂମି, ଦେଶବାସୀ, ଶେଷଦେବ। ତାପରେ ଏବେ ଆମେ ଐକାର ଶବ୍ଦ ଗୁଡ଼ିକ ଜାଣିବା। ଜୈନ, ଜୈବ, ତୈଳ। ଦୈବ, ଶୈବ, ବୈର। ବୈଧ, ବୈଶ, ଶୈଳ। କୈଳାସ, ଗୈରିକ, ବୈଠକ। ବୈଶାଖ, ଭୈରବ, ଶୈଶବ। ସୈକତ, ଶୈତାନ, ଶୈବାଳ। ସୈନିକ, ବୈଭବ, ନୈଋତ। ପୈଶାଚ, ହିମଶୈଳ, ଶୈବାଳିନୀ। ବୈଦ, ସୈନିକ, ଐରାବତ। ଶୈଳ, ତୈଳ, ନୈଶ, ବୈର। ବୈଠକ, କୈଳାସ, ବୈଦିକ, ବୈଶାଖ।
ଜୈନମୁନି ବୈତରଣୀ ଶୈଳବାଳା ବୈଠକ ଘର। ତାପରେ ଏବେ ଆମେ ଓକାର ଶବ୍ଦ ଗୁଡ଼ିକ ଜାଣିବା। କୋଠା ଗୋମାତା ଛେନାପୋଡ଼, ଜୋକ ଝୋଟ ଭୋଗ ସୋଲ, ଗୋଦାମ ଗୋଲାପ ଦୋକାନ ସୋରିଷ, ମହୋଦୟ ମନବୋଧ ରୋଜଗାର ଶୋଚନୀୟ। କୋପ କୋଳ କୋରା ଖୋଳ, ଗୋଠ ଗୋଡ଼ ଚୋର ଚୋପା, ଛୋଟ ଝୋଟ ତୋପ ଦୋଷ, ପୋକ ଜୋକ ଜୋଡ଼ ଜୋର, ଲୋକ ଶୋକ ସମ ହୋମ, ଭୋଗ ଧୋବ ଧୋତି ଷୋଳ, ପୋଲ ଟୋକା ଧୋଖା ବୋକା। ତିନିଟିକିଆ ଶବ୍ଦ କୋଇଲି ଖୋରାକ, ଟୋକେଇ କୋଶଳା କୋଶଳ ସୋରିଷ, ଫୋଡ଼ଣୀ ଷୋହଳ ଗୋଶାଳା, ଗୋଲାପ ଗୋକୁଳ ଭୋଜନ, ତୋଷିବା ଶୋଷିବା ଯୋଡ଼ିବା। ଚାରିଟିକିଆ ଆରୋହଣ ପୁରୋହିତ ଭଲଲୋକ କୋରାପୁଟ, ରୋହିମାଛ ଲୋକନାଥ ସୋଲାପୁର, ସୋମବାର ସୋମନାଥ ଗୋଦାବରୀ, ଭୋଳାନାଥ ଚୋରଦୋଳ। ତାପରେ ଆମେ ଆଉ ବି କିଛି ଶବ୍ଦ ଜାଣିପାରିବା। ନେକ୍ସଟ ଆମ ଅଛି ଔକାର, ଯେଉଁଟାକି ଆମ ଶେଷ ମାତ୍ରା। ଗୌର ଦୌଡ଼, ଚୌର ଧୌତ, ପୌର ପୌଷ, ଫୌଜ ଭୌମ, ଶୌଚ ସୌର, ମୌନ ସୌଧ, ଲୌହ ମୌଜା, ପୌରୁଷ ଯୌବନ, କୌରବ ଯୌତୁକ ଭୌତିକ, ଗୌରବ ଗୌତମ, ସୌରଭ କୌତୁକ କୌଶଳ, ଗୌରହରି ଚୌକିଦାର ଫୌଜଦାରୀ, ପୌଷମାସ ମୌନାପତି ସୌଦାଗର, ନୌବାହିନୀ ପୌରସଭା ଭୌମରାଜା, କୌତୂହଳ ଗୌଡ଼ଦେଶ ଦୌଡ଼ାଦୌଡ଼ି। ନେକ୍ସଟ ଆମେ ଆଉ କିଛି ଜାଣିବା ଔକାରରେ। ନୌକା ଚୌକି ଔଷଧ ପୌଷ ଗୌର ମୌଜା, କୌତୁକ କୌଶଳ ଯୌତୁକ ଗୌରବ, ଗୌରହରି ଚୌଦୁଆର ସୌଦାଗର କୌତୁକିଆ। ତାହେଲେ ପିଲାମାନେ ଆଜି ଆମେ ଅ ବନା ସହିତ ଆମ ଆଉ 10ଟି ମାତ୍ରା ଆକାର ଠାରୁ ଔକାର ପର୍ଯ୍ୟନ୍ତ ସମସ୍ତ ମାତ୍ରାକୁ ଲାଗିକି ଆମେ ଅନେକ ଗୁଡ଼ିଏ ଶବ୍ଦ ଜାଣିଲେ। ଆଉ ଯଦି ପିଲାମାନେ ଭିଡ଼ିଓଟି ଭଲ ଲାଗିଥାଏ ନିଶ୍ଚୟ ଲାଇକ୍ କରିବ, ଚ୍ୟାନେଲରେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିବାକୁ ଜମା ଭୁଲିବନି। ଥ୍ୟାଙ୍କ ୟୁ ଫର୍ ୱାଚିଂ। ଜୟ ଶ୍ରୀରାମ।